जानी चाबिटा उठे चाबिटा उठे जिन्ना नहीं बाबा बस मत वीडियो कर दौन किए बाबू न एठी आसिला गोली पड़ी असली मोटा तो जाइए जिन्नु को धरू ना एरा खाली करंट कार्ड हला कि नहीं तेरा देखे ना ये संकट आने फुंकी दवा ना नहीं ना अच्छा हो रो आ कोन हो चावल धर बोटी रोटी एटा मो धरी ए बडा सारी नहीं नहीं धर मत समझते वो तो डर लाग धर तो ए मारना जाऊ खा दे गोड़ हाथ बाजियो कल्ली आनी पछुआ अंडी तापर एठी केसबे हळदी
ଏ ବର୍ଷ ଗୋଟେ ଆସିଲା ଗୋଟେ ଏଇଟା ବୋଲାନି ତାପ ବି ଛୋଟଟେ ତାପ ଗୋଟେ ତାପ ବେ ଦେଜିପ ଯିବାକୁ ନ 11 ଆର ବର୍ଷ 11 ନାନି ଧର ଏଟା ତାପରେ ଆଉ 2 ବର୍ଷ ପରେ ଆସିବ କଣ କି ରେକେ ଛିଚୁଛି କି ଓ ଏରା ବାଟି ଦଉ ତ ନା ବାଟି ଦଉ ଭାଇ ଖଣ୍ଡେ ଦେଲି ବା ଏଟା ଆଗରୁ ଥିଲା ଏଟା ସମାନିଆ ପଟ୍ଟା ନ ଧରିକି ଏତେ ପଟ୍ଟା ଧରୁଛୁ ସମାନିଆ ପଟ୍ଟା ନ ଧରି ଠେକରା ପଟ୍ଟାକୁ ଧରୁଛୁ ନା ଏଟା କୋଟେ ହବନି ସାତ ଖଣ୍ଡ ଆପଣ ଉଡି ଗଲା ହିଆଡେ ଏ ତାରି ଗୁଡ ପାଖରେ ପଡୁଛି ନା ଶାଢୀ ଉପରେ କୁଟା ହେଇ ପଡଲା ଏଟା କିଛି ନା ଏଇଟା ମଇ आ कुटा है साथ ना ହଁ ସରିଲା ଆଉ ବାଟେ ବାଟେ ବସି ତ ନାଇଁ ମା ଆଉ ବାଟିବେନି ଗୁଣ୍ଡ କରିବନି ଏରା ଏଇ ପଛରେ ଦାও ହଳଦୀ ହଳଦୀ ଲଗେଇବ କେମିତି ନାଇଁ ମ ହଁ ହଁ ଏରା ଆଉ ଟିକେ ହଳଦୀ ଆଣିବି କାମ ଦେ ତୁ ଦିହା बनाती को ना दे सरुଛି କାଢ ଦେ ସରୁଛି हां ଆଉ କଣ କରିବି ଆଉ ଦୋକାନ ନାହିଁ ଆଉ ନାଇଁ କାଢ ରେ ଆଉ ବି ଦରକାର ନାହିଁ ଖାଲି ବନ୍ଦେଇ ଦିଅ ହେଲା ଖାଲି ବନ୍ଦା ବନ୍ଦି କରିଦେବ ଦୀପ ଦେଇଦେବ ସରିଲା କାମ ଆଉ କିଛି ନାହିଁ ଆଜି ଏଡେ ଭର ହୋଉଛି ଏଡା ଅନୁକୂଳ କହନ୍ତି ହଁ ଆଉ କୁଲା ଆଡି ପଛ ପଟ ଯାଇଛି ଚାଲ ଏଇ ଭାଇନାର ଅନୁକୂଳ